መርሐባ ብኩም ሓይሳም መተቅብላትና፣ ክፈሌኩም ለእግል ዮም ዱሉይ ለህለ አኽባር አዜ እግል ልትቀደም ቱ። ከክመ ልሙድ ሰልፍ ኩሉ አርእስ አኽባር። እት ምዴርየት በሪኽ ዲብ ከረም ምነ ለሸተለ ዝያድ 90 ምእታይት ክምሰል በቅለት ሸርሐ። ሰብ ጀራዲን ምዴርየት አቁርደት ለወዱ ጅህድ እግል ለአተርዶ ሊካ ትቀደመት። እት ምዴርየት ሐጋት እብ ሸክል ኬወ ለትፈነተ ወራታት ዐማር ልትሰርገል ህላ። ሕኩመት አሜሪካ ሐርብ ዩክሬን እግል ልስከብ ጨቅጥ ትወዴ ክምሰል ህሌት ሸርሐ። ኮንጎ ወርዋንዳ ፍንጌን ክሉቅ ለሀለ ኢመፋህማት ሐል እግል ሊደያ እግሉ ትተፈገያ። ዲብ ቻይና ዮም ለሰጀላ ቅያስ ሐማይም ናይ ኮሮና ለትወቀለ ክምሰልቱ ተሐበረ ከላ። አዜ ምን አርእስ አኽባር ተፋሲል አኽባር። እት ምዴርየት በሪኽ ዲብ ከረም ምነ ሸተለ 295,000 ሸትል ዝያድ 90 ምእታይት ክምሰል በቅለ መስኡል ሐርስ ዲበ ምዴርየት አሰይድ ማጆር መንግስተአብ ሸርሐ። ምስል ኤሪና እተ ወደየ መቃበለት ዲበ ምዴርየት እት ሰነት 2022 ወሰነት 2022 ሐድ 350,000 ሸትል ክምሰል ዳላ ለሐበረ አሰይድ ማጆር፣ 36,000 ምኑ ዲብለ ትፈናተ መአሰሳት ምዴርየት ለጎ ዐንሰበ ወሰረጀቀ፣ 20,000 ዲብ መርከዝ ሸትል አስመረ ክምሰል ትለአከ እንደ ሐበረ፣ ለእብ ደረጀት መዕያ መአሰሳት ሕኩመት፣ ፊራሮ ዐማር ደራሰ ወአፍራድ ለሸተለ እበ ዐለት ከረም ቅዝር ዲብ ደረጀት ሰኔት ክምሰል በጽሐ አብርሀ። ናይ ለመጽእ ወክድ በራምጅ ሸትል እበ ከስስ ህዬ፣ ምን ወርሕ ፌብርዋሪ ሰነት 2023 ሐድ 400,000 ሸትል እግል ልዳሌ፣ ምስል በዐል ሰልጠት ዕጨይ ወሐይዋናት ከደን እበ ገብአት መፍሀመት መዳሊት ገብእ ክም ሀላ እንደ ሐበረ፣ ደገጊት ዲበ መታብዐት ወመርዒት ለልሸተል ዕጨይ መስኡልየት እንደ ረፍዐያ፣ እግል ልክደማ ምን ቀድረያ ለልአትናይት ክምሰልቱ አፍሀመ። ሰብ ጀራዲን ምዴርየት አቁርደት እተ ዮም እብ ኑዕየት ወቅያስ እንደ ዜደው፣ ጠለበ ዐደጋታት ድዋሮም ምኑ ወኬን እግል ለአትምሞ ለወዱ ጅህድ እግል ለአተርዶ ሊካ ትቀደመት። ኤሪና ለሰአለቶም ስካን ሰብ ጀራዲን ለወዱ ወራታት ለልአትናይት ምንመ ገብእ፣ መትነፋዕ ምን ቃኑን በረ ለገብእ አስማም ባልዒን እግል ልሸነክ ትፋነው። ለረአዮም ለሀበው፣ እብ ተውሳክ ፈርያት ሐርስ ረይ እንደ ዐበ፣ ሐምለ ወፈዋክህ ምን ቅሩብ እብ ዐውል ራትዕ ልትረከብ ክም ሀለ እንደ ሐበረው፣ ዲብ ገሌ ለልትርኤ ኢራትዕ አግቡይ መትነፋዕ ድድ ባልዒን አስማም ወደማነቱ ለኢተአከደት ዲብ በርከት እተይ ለሰደ ሓጃት ተእሲር እኩይ ሰበት ቡ፣ እግል ልትጀመሎ ምኑ አትፋቀደው። ዲብ ደንጎበ ህዬ ሰነት እብ ግዲዳ ፈርያት እግል ለህሌ ወእተዮም ዲብ መትነፋዐት ዱቅሪ እግል ለአብጽሖ አርደት እግል ትጥፋሕ ተሐሰበው። እት አቅሊም ጋሽ ባርካ ምስክነ ዐቦት ወዐቅል ለቦም መዋጥኒን ረሐመት እንሳንየት ወወቅት ሰዳየት ዕልምየት እግል ልርከቦ ለጸንሐ ፈሀም እግል ልፍያሕ ለአመመ ህድግ ዲብ ዮም 4 ኖቨምበር ገብአ። ተፋሲሉ ምን ዐሻ ዑስማን። እታ ዲብ መዲነት ባረንቱ ለገብአ ህድግ ዲብ መሕበር ምስኩናም ገሮብ ወዐቅል ኤረትርያ መስኡል እዳረት ወማልየት ሌተናል ኮሎኔል እዮብ ዕቅባልደት፣ ሰበብ ምስክና ዐቦት ገሮብ ወዐቅል ወከባዶቱ እንዳ አብርሃ፣ ፈሀም ሙጅተማዕ እብ ዓመት ናይ ዋልዴን ወሬፍዐት ህዬ ፍንቲት እንዳ ዐባ፣ እት መርዒት ምስኩናም እግል ለህሌ ለወጅቦ አብሳር እግል ልስበቅ መሕበር እብ ሕስር ዛይድ ከድም ክም ሀላ ሸርሐ። እብ ደረጀት ወጠን ምስክና ገሮብ ወዐቅል ለቦም 4500 መዋጥኒን ስጁናም ክምሰል ህለው፣ ምኖም ህዬ ለዝያድ 770 ዲብ አቅሊም ጋሽ ባርካ ክም ህለው ለሸርሐ ሌተናል ኮሎኔል እዮብ፣ እብ ሰበት እሊ ምስክና እሊ ለሀላ ኢራትዕ ፈሀም ወእምነት መሻክል ለመዋጥኒን ኬልሙ ሰበት ሀላ ዶር ወተእሲር ለበን ጀሃት ሙጅተማዕ ምህም ክምሰልቱ ሸርሐ። መስኡል ፈሬዕ መሕበር ወጠኒ ምስኩናም ገሮብ ወዐቅል አቅሊም ጋሽ በርካ አሰይድ ከበዶም አስመላሽ እብ ጀሀቱ፣ ወራታት መሕበር ሕዱድ ወፈሀም ሙጅተማዕ ድሁር ሰበት ዐላ፣ መሻክል ሳድፍ ክምሰል ጸንሐ እንደ ሐበራ፣ ምስኩናም ወሬፍዐቶም ሰዳይት ለረክቦ እበ አርድየት እግል ተህሌ እበ ገብአ ጅህድ፣ አስክ እለ ዲብ 14 ምዴርየት ወራታት መአንበት ክምሰል ገብአ፣ ብዝሓም ምን አብያት ፈግሮ ለይዐለው ምስኩናም እግል ልፍገሮ ክምሰል ቀድረው አፍሀማ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ዲብ አስመዐ ከሊመት፣ ምስክና ዐቦት ወዐቅል አምር ካፊ ወከህላት ለጠልብ ጅንስ ምስክና ሰበት ቱ፣ ዲበ ሕማም ለሀለ ፈሀም ዓበዮት ለትገብእ ሰዳይት ለረሽድ ክምሰልቱ እንደ ሐበረ፣ ዐዋዲ ድንጉር እግል ልትሸነክ ክለን ጀሃት ሕኩመት ሕበር እግል ልሽቀያ አትፋቀዳ። ሙሽተርከት እብ ጀህቶም ፈሀም ሙጅተማዕ ለልዓበ አትፋዝዖት እግል ልግባእ፣ እተ ክምሰልሁመ ክእኒ ለመስል ህድግ እግል ለአተላሌ ተሐሰበው። እት ምዴርየት ሐጋት እብ ሸክል ኬዋ ለትፈናተ ወራታት ዐማር ልሰርገል ክም ሀለ፣ ዲብ መክተብ ሐርስ ለምዴርየት በዐል መቅደረት ረይ ወሕፍዘት ወማይ ወትርበት መሀንድስ መርሃዊ ተስፋይ ሸርሐ። መሀንድስ መርሃዊ እግል ኤሪና ተሀበየ ሐብሬ፣ ለበራምጃት ዐማር፣ ካረሮት ወሻርዖት፣ አስንዮት አግቡይ፣ ነዳፈት ድዋር ወብዕድ ለትከምክም ክምሰልተ እንደ ሸርሐ፣ እብ ፍንቲት ዲብ አርድ ሐርስ ወአድብር ለትሰርገለ ወራታት ካረሮት ፍገሪቱ ሰኔት ክምሰልተ አብርሀ። አስክ እለ እባ ትሰርገለት ወራት ዝያድ 176 ኪሎ ሜትር አክረት ዲብ አርድ ሐርስ ወዝያድ 16,000 ሜትር ሙክዓብ ዲብ አድብር ክምሰል ሸቀ ወአግቡይ ክምሰል ሰናመ ሙሀንድስ መርሃዊ እብ ተውሳክ አፍሀማ። ለኬዋ እግል ተአተላሌ ክምሰል ህሌት ወኪል ኤሪና ምነ አካን ሐበራ። ሙሽተርከት ዲብ ሀበው ረአይ፣ ለምን መአንበት ወርሕ ጁላይ ለአንበተት ኬዋ፣ ዲብ ሕፍዘት ድዋር ዶር ዐቢ ክምሰል ባ እንደ አብርሀው፣ ግራህ ዓይላት ሹሀዳ ወግድዓም እተ ክምሰልሁመ፣ ዲብ ድፋዕ ወጠን ለህለው እግል ልክደሞ በርናምጅ ክምሰል ቦም አትአመረው። እት ቅብለታይ ምፍጋር ጸሓይ መዲነት አስመረ ለህሌት መድረሰት ኢራፋኤሌ ዲብ ዐመልየት ደሪስ ወአድረሶት ዶር ለባ ብንየት ተሕትየት ሰኔት ዲባ። ዲብ ዮም ኖቨምበር ዲብ ዮም ምዕል ዲባ ገብአት ዐደት ተሚም ለሸቅል ውቁላም መስኡሊን ውዛረት ተዕሊም ወሰፊር ጅምሁርየት ቻይና ሐድራም ዐለው። መስኡል መክተብ ቅብለት ምፍጋር ጸሓይ አስመረ ሙደርስ ፍስሐ ጸጋይ ወሙዲር ለመድረሰት ሙደርስ ዮሃንስ ገብረትንሳኤ እተ ቀደመዋ ከሊመት፣ ለአርበዕ ወርሕ ለነስአ ሸቅል አትሳናይ ምስል ሰፋረት ቻይና እበ ገብአት መፋሀመት ክምሰል ሰርገለ ሐበረው። እት ውዛረት ተዕሊም ሙዲር ዓም ቅስም ብሑስ ወጠወሮት መቅደረት አዳም አሰይድ ጴጥሮስ ሀይለማርያም፣ ሰፋረት ቻይና ለወዴተ ሰዳየት እንደ ሐመደ፣ ክእነ ለትመስል ሰዳየት እበ ትወቀለት ክምሰል ተአተላሌ ክምሰል ደምን ሸርሐ። እት ወርሕ ሴፕተምበር ሰነት 2014 ወራት አድረሶት ለአንበተት መድረሰት ኢራፋኤሌ፣ ምን አወላይ አስክ ሐምሳይ ፈስል ዲብ ክልኦት ውካን 1140 አንሳት ለብእቶም፣ 2300 እንደ ትከበተት ክድመት ተህይብ ህሌት። ነፈር መአሰሰት ዐሳ ምናድል ገዲም ዑስማን እድሪስ ኮሳይ እብ ሕማም ዲብ 89 ሰነት ዕምሩ አስተሽሀደ። እት ወርሕ ጁን ሰነት 1995 ዲብ ጀብሀት ተሕሪር ኤሪትርያ ለተሓበረ፣ ምን ሰነት 1970 ዲብ ቅዋት ሸዕብየት ተሕሪር ኤሪትርያ ለተሓበረ ምናድል ዑስማን፣ ዲብ ለትፈናተ ወራታት ተንዚም እብ ፈራሰት ለናደለ ምሒርባይ ቱ። ገዲም ምናድል ዑስማን እድሪስ ኮሳይ በዐል ፈራዕ ወክልኦት ዋልድ ቱ። ዐዳት ቀብሩ ህዬ ዲብ ዮም 5 ኖቨምበር ሰዓት 4 አልዐስር ዲብ መቅበረት ምሒርበት ባጽዕ ገብአት። መአሰሰት ወጠንየት ዐሳ እብ እስትሽሃድ ገዲም ምናድል ዑስማን እድሪስ ኮሳይ ሐዘና ዲብ ሸሬሕ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም ሙተቅብለትነ፣ አዜ አክባር ቀበት ዐድ ዲብል እንደ አትማምና ዲብ አክባር ካርጅ እግል ንትዐዴ። ሕኩመት አሜሪካ ሐርብ ዩክሬን እብ ገበይ ሰላም እግል ልስከብ ውቁላም ሰብ ሰልጠት ዩክሬን ምስል ሩስያ ህድግ ዲፕሎማሲ እግል ሊደው መዳላይ እግል ሊደው ጨቅጥ ትወዴ እቶም ክምሰል ህሌት ሸርሐ። ለምስዳር ሰብ ሰልጠት ዩክሬን ሕዝየት ሰላም ክምሰልቶም እግል ለርኡ ለአመመት ዲኢኮን፣ ሐርብ ዩክሬን እግል ልብጠር ክምሰል ኢኮን ዒማታት አክባር ሸርሐያ። እሊ ህዬ እግላ እብ ርኢስ ዜለንስኪ ለትትመረሕ ሕኩመት ለዲብ አዳም ማል እቅትሳድ ደማር ለአጀረ ለህለ ሐርብ እብ ሰላም እግል ልስከብ መዳላይ ክም አለባ ለወድሕ ክምሰልቱ መሐልሊን ሓለት ለሐድረት ዲብ ለሐብሮ ጸንሓም ቶም። እምበል እሊ፣ መትረያም ሐርብ እብ በከልቁ እድንያይ ጨቅጥ፣ ሐርብ ዩክሬን እብ ህድግ ዲፕሎማሲ ሐል እግል ልርከብ ለትቀደም ሊካ ትርድት ክምሰል ህሌት ለልትሐብር ቱ። ሩስያ ለሐርብ እብ ህድግ ዲፕሎማሲ እግል ልስከብ ሊካ ትቀድም ምንመ ጸንሐት፣ ሕኩመት ዩክሬን ፍንጌ መጦራ ባጥራት ለህለያ አምሪካ ለብእተን ድወል ምውዳቅ ጸሓይ ላኪን ለሊካ ለለሐምርግ ምስዳር ነስአ ክምሰል ጸንሐያ መሐልሊን ሸርሖም። ዲሞቅራጥያዊት ጅምሁርየት ኮንጎ ወሩዋንዳ እብ ቀድየት ህጁማት ሐሽም M23 ፍንጌህን ክሉቅ ለሀላ ኢመፋህማት እብ ህድግ ሐል እግል ልርከብ አተፈገያ። ክልኤ ለደውለት እት ለእትፋቅየት ለበጽሐያ ማለ 6 ኖቨምበር እብ ዜረነት ሕኩመት አንጎላ ዲብ ሉዋንዳ እተ ወደየ ህድግ ውዘራእ ካርጅየት ቱ። ሕኩመት ዲሞቅራጥያዊት ጅምሁርየት ኮንጎ ለዲብ ምፍጋር ጸሓይ ግንራሪብ ለዓዲ ህጁማት ወደ ለህላ ሐሽም ስሉሕ M23 ሩዋንዳ ክምሰል ትሰድዩ ሐቆ ሸኬት፣ ክልኤ ለደውለት ዲብ መሻክል ዲፕሎማሲ አትያት ክምሰል ጸንሐያ ልትአመር። ፍንጌ ዴሽ ዲሞቅራጥያዊት ጅምሁርየት ኮንጎ ወሐሽም M23 እባ ገብእ ለህለ ደጊሽ፣ ዐስሮታት አለፍ ስካን ምፍጋር ጸሓይ ኮንጎ ምን መሳክቦም ክምሰል ሸዕተለው ተቃሪር ዲብ ለሐብር፣ ዲብ በዐድ ሩዋንዳ ለአመመ አሲራር ሰላም ገብእ ክምሰል ጸንሐ ሸርሖም። ርኢስ ዲሞቅራጥያዊት ጅምሁርየት ኮንጎ እበ ዲብ ዐዱ ገብእ ለህለ ደጊሽ ሩዋንዳ እንደ ሸካ ለሐሽም ሐል እግል ልጋብህ ሸባብ ዐዱ እግል ልትሰልሖ ክምሰል ላከ ልትፈቀድ። ሩዋንዳ እሊ ለትቀደመ እተ ሸኳ ትነክሩ ጸንሐት። ዲብ ቻይና ዮም 7 ኖቨምበር ለትሰጀለ ቅያስ ሐማይም ናይ ኮሮና ዲበ ሐልፈት ወርሕ ለትወቀለ ክምሰልቱ ተሐበረ። ዲበ ሐልፈ 24 ሰዓት ዲበ ዐድ ዝያደ ሐማይም ሐዳይስ ኮቪድ 19 ክምሰል ሰጀለው ተቃሪር ዓፍየት ለዐድ አፍሀመ። እሊ ዕልብ እሊ፣ እብ እድንያይ መቅያስ ብዙሕ ምንመ ኢገብእ፣ ምስለ ሕኩመት ቻይና ለሕማም ዲብ ባሕ እግል ትክረዩ ለትታቦዕ ዐገል ለለአፈርህ ክምሰልቱ ወምስደራት ትሩድ እግል ትትነሰእ ክምሰል ቀስብ ህዬ ልትሸረሕ። ሕኩመት ቻይና ዲበ ሐልፈ ወርሕ ኦክቶበር፣ ዲብ መዲነት ውሃን ለብእተን ብዝሓት ድወል ለሰጀላ ቅያስ ብዙሕ ናይ ሐማይም ኮቪድ 19 ምስዳር መነዕ ሐረካት ትሩድ ክምሰል ነስአት ወፋይሕ ፈሐስ ክምሰል ወዴትመ ለልትፈቀድ ቱ። ሐይሳም ሙታብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት ምዴርየት በሪክ ዲብ ከረም ምነ ሰተላ ዝያድ 90 ምእታይት ክምሰል በቅለት ሸርሐ። ሰብ ጀራዲን ምዴርየት አቁርደት ለወድው ጅህድ እግል ለአተርዶ ሊከት ቀደመት። እት ምዴርየት ሐጋት እብ ሸክል ኬዋ ለትፈነተ ወራታት ዐማር ልትሰርገል ሀላ። ሕኩመት አሜሪከ ሐርብ ዩክሬን እግል ልስከብ ጨቅጥ ትወዲ ክምሰል ህሌት ትሸርሐ። ኮንጎ ወሩዋንዳ ፍንጌሀን ክሉቅ ለሀለ ኢመፋህማት ሐል እግል ሊደያሉ አተፈገየ። ዲብ ቻይና ዮም ለሰጀለ ቅያስ ሐማይም ናይ ኮሮና ለትወቀለ ክምሰልቱ ተሐበረ። ሐይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያል ዐለ አክባር ዲብ ልታም ሀላ።